ଡାକୁଛୁ ରେ ପିଲା? ନାଇଁ ଶୁନଲେ କାଁ ହେଲା ଯେ? କିଏ? ହଏ ଗୋ ମାମୁଁ। କିଏ ନାଇଁ ଶୁନଲା? ବାବା ନାଇଁ ଶୁନଲେ କାଁ ହେଲା ଯେ? କେନ୍ତା କରି ଡାକଲୁ ଯେ? ଓନ୍କି ଡାକଲି, ନାଇଁ ଶୁନଲେ ଗୋ ପିଲା। ଯେ ଶୁନ ତ। ହଁ। ବସିକି ଡାକଲୁ କି ଠିଆ ଠିଆ? ହେ ମାମୁଁ ଗୋ, ମୁଇଁ ବସିକି ଡାକିଥିଲି, ନାଇଁ ଶୁନଲେ। ଏତେ ବେଡ଼ି। କେନ୍ତା ଯେ ଡାକମି? ଆଜିକାଲି ମହାପୁରୁଷ ମାନକେ ବସିକି ଡାକଲେ ମୂଲେ ନାଇଁ ଶୁନବାର। କେନ୍ତା ସେ ଡାକଲେ ଶୁନସନ୍? ଠିଆ ଠିଆ। ହେ ମାମୁଁ ଗୋ। ନା ଗୋ, ଲଇକିରି ଡାକଲେ ନାଇଁ ଶୁନ। ଏ ବୁଆ, ଟିକେ ହାମା ହେଇଗଲା ଜହ ଶୁନ। ତତେ ଲାଗେ ରେ କାଡ଼। କାଁ ହେଲା ଯେ? ଗୋ, ହାମା ହେଲେ ପରେ ଶୁନବେ। ହେ ମାମୁଁ ଗୋ। ଏ ମା। ହାମା ହେଇଦେଲେ ମହାପୁରୁଷ ଜହ ଶୁନସନ୍। ସତେ? ହଏ। ନା ଗୋ, ହେନ୍ତା ଶୁନବେ। ହଏ। ମାମୁଁ। ଡାକ ଦେ। ଚକା, ତୁମର ସାନ୍‌ଟାକେ ଟିକେ ଧରି ଦେ ବାବା, ଶୁନବେ ଲେଖା ଲାଗୁଛେ ଗୋ ପିଲା। ଇଥିନି ହଉଛେ। ମତେ ଡର ଲାଗୁଛେ ଇଟାକେ ଭାଇ। ଅଛି କି ନି ସାମାନ? ସତେ ରତନ ରେ ଖିଆ। ମୋର ଭଣାର ଦୁଲକେଇ ଦଉଛେ ଗୋ। ହେ ମାମୁଁ ଗୋ, କାଁ ଜାନଛ କେଁ? ଦୀନବନ୍ଧୁ ଦଇତାରି, ହେରା ଶୁନୁଛ ମୋର ଗୁହାରି। ଭାବ ବିନୋଦିଆ ଭାବର ହରି ହୋ ଦଇତାରି। ମତେ ପ୍ରଭୁ ଦେଲ କେ ପାତିରି। ଓ ଦଇତାରି। ମତେ ପ୍ରଭୁ ଦେଲ କେ ପାତିରି। ଆହା, ହେଇଥିବା, ହେଇଥିବା। ହେ ମାମୁଁ ଗୋ, ଆଜକାଲ ବି କଲି ଯୁଗେ ବାବା ଅଛନ୍ ବୋଲି ମୁଇଁ ନା ଜାନିଥାଏ। ଆକ୍ଚୁଆଲି ବାବାଙ୍କୁ ଡାକଲେ ବାବା ଟପକରେ ଫିକି ଆସନ୍ ନା। ଏ ମା, ବାବାକେ ଡାକଲେ ନି ଶୁନବା ବାବା। ତାକର ହସି ତ ମତେ ଚିନି ଖାଇଲା ବାଗୁ ଲାଗ୍ସି ଗୋ। ଏ ଲାଗୁଥିବା। ହେ ମାମୁଁ ଗୋ। ଏଟା ଯେନ୍ ଚିନି ଲେଖା ଲାଗୁଛେ। ତେରା ରହିଖିଆ। ହଁ। ହେ ମାମୁଁ ଗୋ। ଆର୍ ଘରେ ଗଲେ ମହୁ ଭଲିଆ ଲାଗବା। ତତେ ଲାଜ ନାଇଁ ରହି। ବିଦ୍ୟାଳୟ ଟିକେ ଛାଡିକରି ପଲେଇ ଆଇବୁ। ତୋର ମୁଡ୍ ଖା ବଲ ତ। ତୋର ଗୁଡ ଖା ଗୋ। ତତେ ଲାଜ ନାଇଁ ରହିଖିଆ। ଏ ମା, ଯଦି 1ରୁ 2 ବଜେ ଭିତରେ ଆଇବୁ, ହଁ। ହିଂସା ଖାଇଲା ଲେଖା ଲାଗବା। ତତେ ଲାଜ ନାଇଁ ରହିଖିଆ। ବିଦ୍ୟାଳୟ ଗୋ। ସତେ ଗୋ ପିଲା। ହଁ। ମାମୁଁ ଗୋ, କାଁ ଜାନଛ କେଁ? ହଁ। ଦୀନବନ୍ଧୁ ଦଇତାରି, ନା ଶୁନୁଛ ମୋର ଗୁହାରି। ହେ ଦୀନବନ୍ଧୁ ଦଇତାରି, ନା ଶୁନୁଛ ମୋର ଗୁହାରି। ହେ ଭାବ ବିନୋଦିଆ, ଭାବର ହରି ହୋ ଦଇତାରି। ମତେ ପ୍ରଭୁ ଦେଲ ହୋ କେ ପାତିରି। ହୋ ଦଇତାରି। ମତେ ପ୍ରଭୁ ଦେଲ କେ ପାତିରି। ହେ ମାମୁଁ ଗୋ, ଦେ, ଦେ ଚାଟି ଦେ। କେନ୍ତା ଲାଗୁଛେ ଗୋ? କେନ୍ତା ଲାଗବା, ଇଟା ପହଲା ପରଖା କରି ଆଇଛେ ଦେ। ଆର୍ ଟିକେ, ଆର୍ 2-4 ଦିନ ରହେଲେ ଟିକେ ଭଲ୍ ଲାଗବା। ତତେ ଲାଗବା ନାଇଁ ରହିଖିଆ। ବିଦ୍ୟାଳୟ ଟିକେ ଟିକେ ଆମିଲ ଆମିଲ ଲାଗି ବସଲା। ମୁଇଁ ଯେନ୍ତା ଜାନିଛେ ହେନ୍ତା ଦେଇଛେ ନା ଗୋ। ହେ ମାମୁଁ ଗୋ, ଆର୍ କାଁ ଜାନଛ କେଁ? ହଁ। ଆର୍ ଅହଲ୍ୟା ତାରଣ ଦ୍ରୌପଦୀ କଦଣ ହେଲେ ଦେଇଛନି ବାରି। ଏ ମୃଗୁଣୀର ରତ ଜାଣି ବିପଦୁ ଦେଲ ଉଦ୍ଧାରି। ଅହଲ୍ୟା ତାରଣ ଦ୍ରୌପଦୀ କଦଣ ହେଲେ ଦେଇଛନି ବାରି। ମୃଗୁଣୀର ରତ ଜାଣି ବିପଦୁ ଦେଲ ଉଦ୍ଧାରି। ଆର୍ ଶବରୀ କି ଦିବ୍ୟ ଗତି ଯାଚି ଦେଇ ତାର ଇଟା କାଇ କରି। ହେ ମୀରା କର ମାଙ୍କ ଭାବେ ସ୍ଥାନ ଦେଲ ବ୍ରଜ ପୁରୀ। ମୁଁ ଛାର ମୂରୁଖ ଜନ, ନାଇଁ ମୋର ବୁଦ୍ଧି ଜ୍ଞାନ। ମୁଁ ଛାର ମୂରୁଖ ଜନ, ନାଇଁ ମୋର ବୁଦ୍ଧି ଜ୍ଞାନ। ଏ ସନାତନ ଡାକେ କର ପାରି ହୋ ନଈ ତାରି। ମତେ ପ୍ରଭୁ, ମତେ ପ୍ରଭୁ, ମତେ ପ୍ରଭୁ ଦେଲ କେପା ଶିରୀ। ହଁ, ନଈ ତାରି। ମତେ ପ୍ରଭୁ ଦେଲ କେପା ଶିରୀ। ହେ ମାମୁଁ ଗୋ, ଏ କେନ୍ତା ଶୁଣୁଛନ ବୋଲୁଛେ? ଏ ମା। ହଁ। ଇଟା କା ତାଲ ଯେ ହେଇକିରି ପଡବା? ହଏ। ଓ, ନୋ, ନୋ, ମାରେ ବେ। ତୋତେ ଲାଜ ନାଇଁ ରହି କେ? ଦେଖ ତ ମା ପର ପୂଜା ହୁଣା। ନୋ, ନୋ, ନେବା ବୋଲୁଛେ। ହଏ। ଖାଲି ଆମକୁ ଯିଆ ହେଇକି ନ ରହୁଛେ। କାଁ କରବୁ ରେ ବେଡ଼ି, ଓଜା। ସତେ କା? ହେ ଯେ ମାମୁଁ ଗୋ, ତୋର ଦୁଃଖ ଦେଖିକିରି ମତେ ଗଲା କଷ୍ଟ ହଉଛେ ଗୋ। ଏ ମା, ତୁମର ଦୁଃଖ ଦେଖିକରି ତତେ କଷ୍ଟ ହଉଛେ ସିନା, ହଁ। ତୋରଟା ଦେଖିକରି ମୋରଟା ଥୋପ ଥୋପ ଚିପି ପଡୁଛେ। ନାଇଁ ଥିପା ମତେ ଦେଖିଲେ, ହେ ମାମୁଁ ଗୋ, ଓ ମା। ମୋର ଗୁଲଗୁଲା ଦେଖିକରି ତତେ ବି ଚିଆଁସି କିନି ହେତି ଲାଗି ଥିପସି। ତୋର ଗୁଲଗୁଲା ଦେଖିଲେ ମତେ ଟିକେ ଯା ଚୁଲ କରସି। ନା ଗୋ ମାମୁଁ। ଗୁଟେ ଘରଟା ନାଇଁ ବାଧେ କାଁ? ଯେ ମାମୁଁ, କେତେ ନାଇଁ ଶୁନା ବୋଲୁଛେ, କେତେ ନାଇଁ ଶୁଣୁଛନ ଗୋ ପିଲା। ନାଇଁ ଶୁଣୁଛ? ହଏ, ହଏ। ଯେ ଗୁଟେ କାମ କର। ହମା କାଁ କଥା ଗୋ? ଟିକେ କଁଲେଇକରି ଡାକ ଦେ। ମଲା ରେ ରଇକ୍ଷା, ଏ ଦେଖୁଛ ତମର ଦାଦା କେ ରିସ୍ମି ହେଇଯାଉଛନ୍। ସେନା ଗୋ ହେନ୍ତା ନାଇଁ ଶୁଣବା। ହଁ, ହଁ। ସେ ଗୋ ମାମୁଁ। ଇଟାକେ ମତେ ଅସ୍କର ଲାଗଲା ନ ଗୋ। ଛୁଆଟା କିନି। କୁତକୁତଉଛେ ନ। ହେ ବେଡ଼ି, ବୁଟବୁଟେଇ ଗଲା ନ ଭିତରେ ଭିତରେ। ତତେ ଲାଗେ ରେ ରଇଖିଆ। ହେ ବଡ଼ଟାକେ ଟିକେ ଧରେ ଯା ବାବା, ଶୁନବେ ଲେଖେନ୍ ଲାଗୁଛେ। ତତେ ଲାଜ ନାଇଁ ରଇଖିଆ। ହେ ମାମୁଁ ଗୋ, ଆର୍ କାଁ ଜାନଛ କେଁ? ହେ ଭୋଲା ବାବା ବୋଲି ଡାକ ଦେଉଛେ ହୋ, ନାଇଁ ଶୁନୁଛ ଗୁହାରି। ମଲା ରେ ରଇଖିଆ, କାଁ ହେସି ଗା? ଇ ମା ଗୋ ଏ, ଦେଖୁଛ ତମର ଦାଦା କେ? ସତର ବାଗୁ ଲାଗ୍ସି ଭାଲ ତାହାକୁ। ହଁ ଗୋ। ହେ ମାମୁଁ ଗୋ, କେନ୍ତା କରମି ବୋଲୁଛେଁ? ଏ ମା, ଯେନ୍ତା କରି ରହେସନ୍, ହେନ୍ତା ବତରେ ରହେବୁ ବୋଇଲେ। ସତେ କାଁ? ହେ ମାମୁଁ ଗୋ, ରେ ଭୋଲା ବାବା ବୋଲି ଡାକ ଦେଉଛେଁ ହୋ, ହେ ନାଇଁ ଶୁନୁଛ ଗୁହାରି। ହେ ତୁମ ନାକେ ଧରି ଯିମି ମୁଇଁ ତରି। ଆହୋ ପ୍ରଭୁ ତ୍ରିଶୂଳଧାରୀ। ଏ କାହାର ଭାବର ଭୁଲେ ପଡ଼ି, ଆହୋ ଭୋଲାନାଥ ଦେଲ କେ ପାତିରି। ଏ ଦେଖୁଛ କେନ୍ତା ହଉଛନ୍ ଯେ ତମର ଭାଇ। ହେ ମାମୁଁ ଗୋ, ବହୁ ବଲମି ବୋଲି ହେନ୍ତା ହସନା ବୋଲୁଛେଁ। ତତେ ଲାଜ ନାଇଁ ରଇଖିଆ। ହେ ମାମୁଁ ଗୋ, ହେ ତାନେ ସେ ପିଲା। ଆରେ ଭୋଲା ବାବା ବୋଲି ଡାକ ଦେଉଛେଁ ହୋ, ନାଇଁ ଶୁନୁଛ ଗୁହାରି। ହେ ଭୋଲା ବାବା ବୋଲି ଡାକ ଦେଉଛେଁ ହୋ, ନାଇଁ ଶୁନୁଛ ଗୁହାରି। ତୁମ ନାକେ ଧରି ଯିମି ମୁଇଁ ତରି, ତୁମ ନାକେ ଧରି ଯିମି ମୁଇଁ ତରି, ଆହୋ ପ୍ରଭୁ ତ୍ରିଶୂଳଧାରୀ। କାହାର ଭାବ ଭୁଲେ ପଡ଼ି, ଆହୋ ଭୋଲାନାଥ ଦେଲ କେ ପାତି। କାହାର ଭାବର ଭୁଲେ ପଡ଼ି, ଆହୋ ଭୋଲାନାଥ ଦେଲ କାଏଁ ଫାଶୀ ରେ। ଏ କାହାର ଭାବର ଭୁଲେ ପଡ଼ି, ଆହୋ ଭୋଲାନାଥ ଦେଲ କାଏଁ ଫାଶୀ ରେ। କାହାର ଭାବର ଭୁଲେ ପଡ଼ି, ଆହୋ ମହେଶ୍ୱର ଦେଲ କାଏଁ ଫାଶୀ ରେ। କିଏ ରେ? ଅଙ୍କ ଭିତରେ ଶୂନ ଗଜନି, ତୁନକେ ସୁନ୍ଦର ନୁନ୍। 4 ଚକ, 4 ଚକ, 4 ଚକ କରବା। କାଣା ହେସି ରେ? ନୁନ୍ ଲଗାଉଛେ। ହେଁ। ଅଙ୍କ ଭିତରେ ଶୂନ ଗଜନି, ତୁନକେ ସୁନ୍ଦର ନୁନ୍। ହେଁ। ଇନୁ ଇଆଡ଼କେ ଛଟକା କହୁଛେ, କାନ ପାରି କରି ଶୁନ୍। ଶୁନୁଛେ, ଶୁନୁଛେ, ଶୁନୁଛେ। କିଏ ରେ? ବସ୍ତର କରେ ହିନ ଗନନି, ଅରନ କରେ ବରନ। ସତେ କେଁ? ବସ୍ତର କରେ ହିନ ଗନନି, ଅରନ କରେ ବରନ। ହଁ, ହଁ। ପହଲା କରି ବିନ୍ଧ୍ୟବାସିନୀର ପାଦେ ବସୁଛେ ଶରଣ। ହେନ୍ତା କେଁ? ମା ଗୋ, ତୋର ବସରା ହେଇଗଲା ନା କାଁ ବୋଲୁଛେ? ମାମୁଁ ଗୋ, ହଁ, ହଁ। କେନ୍ତା ଅଛେ ଗୋ ପିଲା? ହଁ। ଆର୍ କେନ୍ତା କରି ମୁଇଁ ଆସିଛେ ବାବାଙ୍କ ଠାନେ ଜାନଛ ଗୋ ପିଲା? କେନ୍ତା କରି? ହେ ମାମୁଁ ଗୋ। ଆରେ ଅରଖ ଦୁଦୁଲ ଫୁଲ ବାବା, ଚାଲିଛେ ମୁଇଁ ଜାଗର। ହେ ଅରଖ ଦୁଦୁଲ ଫୁଲ ବାବା, ଚାଲି ବସିଛେ ଜାଗର। ଆର୍ ବଡ଼ା ଦୂରୁ ମୁଇଁ ଆସିଛେ ଭୋଲା ହୋ, ନାହିଁ କରିଦେବ ପର। ଆର୍ ବଡ଼ା ଦୂରୁ ମୁଇଁ ଆସିଛେ ଭୋଲା ହୋ, ନାହିଁ କରିଦେବ ପର। ଶାଢ଼ୀ ପଦାରେ ଘର ବାବା, ବେକେ ସର୍ପମାଳା ହାର। ହେ ମୋ ଶାଢ଼ୀ ପଦାରେ ଘର ବାବା, ବେକେ ସର୍ପମାଳା ହାର। ଆର୍ ଭୁଲି ନାଇଁ ଯିବ, ଦୟା ରଖିଥିବ, ଆହୋ ଭୋଲା ଶଙ୍କର, ହୟ ବାବା, ଆହୋ ଭୋଲା ଶଙ୍କର। ତୁମ ନାକେ ଧରି ଯିବି ମୁଇଁ ତରି। ତୁମ ନାକେ ଧରି ଯିବି ମୁଇଁ ତରି, ଆହୋ ପ୍ରଭୁ ତ୍ରିଶୂଳଧାରୀ। ଏ କାହାର ଭାବର ଭୁଲେ ପଡ଼ି, ଆହୋ ଭୋଲାନାଥ ଦେଲ କେ ଫାଶୀ। ଏ କାହାର ଭାବର ଭୁଲେ ପଡ଼ି, ଆହୋ ମହେଶ୍ୱର ଦେଲ କେ ଫାଶୀ। ଏ କାହାର ଭାବର ଭୁଲେ ପଡ଼ି, ଆହୋ ଭୋଲାନାଥ ଦେଲ କେ ଫାଶୀ। ପୁର୍ଣ୍ଣି ପତ୍ର ପାନ ଦେଲା ବେଲେ ଦେଉଲେ ବାଜଲା ଖରା। ପୁର୍ଣ୍ଣି ପତ୍ର ପାନ ଦେଲା ବେଲେ ଦେଉଲେ ବାଜଲା ଖରା। ମହାଦେବକେ ସାପ ଚାବିଛେ ହଏ ଗୋ ନନୀ। ଏ ନନୀ। ପାଣି ନନୀ। ଜମ ପଡ଼ିଛେ ଧରା। ପଡ଼ତା ନାଇଁ, କିସ କଥା? ଏ ନନୀ କନ। ହଏ ଗୋ ନନୀ କନ। ଝାଡ଼େ ଝାଡ଼େ ଶୁଖି ଯାଉଛୁ କେନ୍ ପିଲା ନ ମନ। ହେ ମାମୁଁ ଗୋ। କାଁ କେନ୍ ଆସେ ଗୋ ପିଲା? ଏ ଦେ ମୋର୍ ଡାଲୁଆ ହିରୋଇନେ ବସିଛନ୍। ଦାଢ଼ିଆ। ହଏ। ମୁଇଁ ଜାନୁଛେ ହେ ମୁଟା ଦେଖିକରି ପସନ୍ଦ କରିଛୁ। ଗଦି ଦରକାର ନାଇଁ ପଡ଼େ ଗୋ ମାମୁଁ। ହେଲେ ଶୁନ ତ। ହଏ। ହେ ବୁବରା ଟିକେ ରାତ କଧରିଆଟା। ତତେ ଲାଜ ନାଇଁ ରହି କିଆ? ମିଥ୍ୟା ଲଗେ ଗୋ, ତୋର ଆଖି ଫୁଟି ଯାଉ। ମଦ ପାନି ପିଇକିରି ଆଇଲେ ଗୋ ମାମୁଁ, ହେଟେଇ ନ ଶୁଇସନ୍ ସକାଳ ପୁଆ, କାମ ନାଇଁ କି ଧାମ ନାଇଁ। ହେ ଦିନ ବେଲିଆ ବି। ହଏ। ରାତି ତ ଯାହା ହେଲା। ହଏ। ଦିନ ବେଲିଆ ବି କିଛି ନାଇଁ। ତତେ ଲାଜ ନାଇଁ ରହି କିଆ? ଅଛେ, ଜିମି ରଜା। ହଁ। ରହେଲା ରେ ମାଇ ଗଛ। ନା ଗୋ ବୁଇ! ନା ଗୋ ବୁଇ! ଆଗୋ ବୁଇ! ନା ରେ ଘୁଇ! ଚେତନା, ଇଟାକେ ବୁଇ ବଏଲି ନି ଶୁନଲା, ଘୁଇ ବି ବଏଲି ନି ଶୁନଲା। କେନ୍ ମାନ୍ୟ କରି କରି ଡାକଲେ ଶୁନବା ବୋଲି? ଘରର୍ ମାଇନ୍। ନା ରେ, କନିଆ ବଲମି ଘରେ। ନା ଗୋ କୁକୁରା ପୁଇ। ନା ରେ ରଇଖିଆ, ଆର୍ ମୁନସିଆ ବାଲା ଯୁଗିଆ ଅଧା ବସେ ବାଘ ଧରା ଯେ, ମତେ କୁକୁରା ନ ଶୁଇଥିଲି ଦିନଟେ, ସେଦିନୁ କୁକୁରା ପୁଇ, କୁକୁରା ପୁଇ ବୋଲତେ ରଇଖିଆ। ଯୁଗିଥିଲି ଗୋ କୁକୁରା ଗୁଡ଼ା ଥି ରଇଖିଆ, ଠିକ୍ ଦେଖି ପାଇଲେ। ଯେ ଶୁନ୍ ତ। କହ ତ। ହେ ଫୁଟାଲା ଠାନା ଥିତୁ ବେଲେ ସିନା। ମତେ ଲାଗେ ରେ ରଇଖିଆ, ହେନେ କାଏଁ ଥିତି, ସାପ ଆସିକି ନାଇଁ ଚାବି ଦିଅନ୍। ଶୁନ୍ ତ। ହଁ। ସେନେ ଥିଲୁ କି ନାଇଁ? କେନ? ମାଗୋ। ହେନେ କାଁ କରୁଥିଲି ମୁଇଁ ଯେ? ଶୁଇଥିଲୁ ଯେ। ସତେ ଲାଜ ନାଇଁ ରଇଖିଆ। ଯେ ମାମୁଁ ଗୋ, ମାମୁଁ ଯେ କାହାର ଯେ ମୋର ପଛାଡୁ ହାତ ମାରସ ବୋଲୁଛେ? କାଁ କରବୁ ରେ ବେଡ଼ି, ଅଭ୍ୟାସ ହେଇଗଲାନ। ହେ ମାମୁଁ ଗୋ, ମତେ ପଛାଡୁ ନାଇଁ ମାରବ, ମତେ ଆଘ ଆଡୁ ମାରବ ଯେ ମତେ ଠକ୍ ହେଇକିରି ମୁଇଁ ରହେମି ଗୋ ପିଲା। ନା ରେ ମା। ଇଟା ଯଦି ଡ୍ରାଇଭର ହେତା ବେଲେ ସିନା ଆଗାଡୁ ହାତଟା ମାରତା। ହଁ। ମୁଇଁ ହେଲ୍ପର ହେ। ହଁ। ପଛାଡୁ ମାରସି ରେ ବେଡ଼ି, ଗାଡ଼ି ଗଲା ବେଲକେ। ତତେ ଲାଜ ନାଇଁ ରଇଖିଆ, ମୁଇଁ ଚମକି ପଡସି ଗୋ ମାମୁଁ। କିଛି ନି ବେଡ଼ି, ଦାଦା ନି ବୋଲୁ। ଯେ ନା ଗୋ, କାଁ ଡାକ ଦେଲ ବୋଲୁଛେ? ଆସିଥିଲୁ କାହିଁ? ହେ ମାମୁଁ ଗୋ, ମୁଇଁ ଶିଶୁର ମଙ୍ଗଳ କାମନା କରବାର ଲାଗି ଗୋ ପିଲା, ଇ ଗାଁର ଦେବା ଦେବୀଙ୍କୁ ମୁଇଁ ପୂଜା କରି ଆସିଥିଲି। ମୋର ଡାକ ନାଇଁ ଶୁନଲେ ମୋର ମନଟା ଫାଟି ଗଲା ଗୋ। ଦେଖ। ମୋର ମନ ଫାଟି ଗଲା ବୋଲୁଛେ। ହଁ, ମୁଇଁ ଅଲଗା କାଣା କାଁ ବୋଲୁଥିଲି। ନାଇଁ ଗୋ ମାମୁଁ, ନଡ଼ିଆ ନି ଫାଟି ନ ଆଜି। ଶୁନ୍ ତ। କହ ତ। ଯିବାଟା ଯିବୁ। ହଏ। ତୋର ସେଟା ଟିକେ ଦେବୁ କା କହି? ମା, ସେଟା ବୋଲେ? ସେଟା। ସେଟା ବୋଲେ କାଣା ବୋଲଛେ? ତୋର ଆଡ୍ରେସ। ନା ଗୋ, ଆଡ୍ରେସ? ହଁ। ହେ ମାମୁଁ ଗୋ। ଓ ମା। ନା ଗୋ, କହେତି। ହଁ। ହେଲେ ଗୋ ପିଲା, ମତେ ବଡ଼ା ଲାଜ ଲାଗ୍ସି ଗୋ ମାମୁଁ। କାଣା କେ ଲାଜେ ହଉଛୁ? କାଣା କେ ଲାଜେ ହେସି? ଡୁଡା ନି ବୋଲୁ। ଇ ମୋର ସୁନ୍ଦରୁ କେ ଦେଖିଲେ ମତେ ବଡ଼ା ଲାଜ ଲାଗ୍ସି ଗୋ ମାମୁଁ। କାଁ ବୋଲମି? ମୋର୍ ଦେଢ଼ସୁର ଲାଗବେ ଗୋ। ହେ, ତେ ମାମୁଁ ଗୋ, ଯେନା ଗୋ ମୋର୍ ନାଁ କାଁ କହିଲେ ନାଇଁ ଛାଡ଼ବ ତ? ହଁ, ହଁ। ସତ ଗୋ ପିଲା। ମୋର୍ ନାଁ ହଉଛେ ପ୍ରହ୍ଲାଦ, ମୋର୍ ଘର ହଉଛେ ବୁଢ଼ୀକନ୍ଦ, ମୋର୍ ଡିଷ୍ଟ୍ରିକ୍ଟ ବୌଦ୍ଧ, ଥାନା ବରମୁଣ୍ଡା, ପଞ୍ଚାୟତ ଖଲିଆପାଲି, ଛିନା ଛକା ଦେଖି ଆବ ବୁଲି ଗୋ ମାମୁଁ, ତମକୁ ଖୁଏଇ ଦେମି ସରପୁଲି ଯେ କେଭେ ନାଇଁ ପାର ଭୁଲି, ଆର୍ ମାଷ୍ଟର ସାଙ୍ଗେ ଛିନା ଛକା ଦେଖି ଆବ ଆମର୍ ଘରକେ ବୁଲି ଗୋ ମାମୁଁ ଯେ ଡେଲି, ଡେଲି, ଡେଲି ଗୋ ପିଲା। ଦେବ କାଁ ଖୁଲି? କାଣା? ତମର କବାଟ ବୋଲଛେ। ହେଟା ମେଲା କରି ରଖିଛେଁ ରେ। ଶୁନ୍ ତ ମା। ହଁ। ଯେ ଆଜିକାଲି ଆର୍ ଚାର୍ ରଙ୍ଗଲିଆଟା ଚଲୁଛେ। କେନ୍ଟା ସେ? ଲମଟା। ଲମଟା ବାଲା? ନାଇଁ ବୁଝିଲୁ? ହଁ, ହଁ। ଆରେ ଚାର୍ ରଙ୍ଗଲିଆ ବୋଇଲେ ହେଲା ଭୋଟ ଫଟୁ। ସତେ କେଁ? ଯେନ୍ ଦିନୁ ନରେନ୍ଦ୍ର ମୋଦି ସରକାର ହେଲା। ହଏ, ହଏ, ହଏ। ହେଟା ଆର୍ ନାଇଁ ଚଲବାର୍। କେନ୍ଟା ସେ ଚଲୁଛେ? ଲମଟା। ସେଟା ଫିର୍ କାଣା? ଆଧାର କାର୍ଡ। ମଲାରେ ରଇଖିଆ, ଘିଚି ନେସି ନ। ଆଧାର କାର୍ଡ। ଏ, ଦେଖୁଛ ତମର ଦାଦା କେ ଏତ୍କି ବେଲେ ସାଟିସ୍ଫାଇ ହେଇଯାଉଛନ୍। କାଁ କରବୁ ରେ? ଠିକ୍ ଟେନସନ ହେଲା ବେଲକେ ହିଟ୍। ହଁ, ସତେ ନା ରଇଖିଆ। ହିଟ୍ ହେଲା ବେଲେ ଟେନସନ ନି କର। ହେ ମାମୁଁ ଗୋ, ଯେନା କହେ ନା କହିଲେ ନା ଛାଡ଼ବ। ହଁ, ହଁ। ସତ ଗୋ ପିଲା, ତାହେଲେ ମନ ଦେଇକରି ଶୁନ ଗୋ ମାମୁଁ। ମଲାରେ ରଇଖିଆ। ଏ ଦେଖୁଛ, ସତର ବାବୁ ଲାଗୁଛେ ବୋଧେ ତାକେ। ହେ ମାମୁଁ ଗୋ, ଇ ମୁନା ଗରବର ମୋର ଗଲାର ହାର। ଆଗା ମାମୁଁ, ଇ ମୁନା ଗରବର ମୋର ଗଲାର ହାର। ମଲାରେ ରଇଖିଆ, କାଁ ଆସିଗା? ଭଲ୍ ଲାଗୁଛେ, ପୁଛି ହବ ନାଇଁ କରି, ମା ଗୋ। ତାର ମନେ ମନେ ଭର୍କ କରି ଫିକି ହଉଛେ, ଦେଖ ତ। ମାମୁଁ ଗୋ, ଇ ମୁନା ଗରବର ମୋର ଗଲାର ହାର। ହେ ବୟସ ମତୁଲା ଯେ ତତର। ହି ମୋର ମଲିର କହର ମୋର ବାତ ଅତର। ହେ ଗେଲେ ନା ଦେଲେ ଟିସୁ କୁମାର। ଆରେ ମୁଇଁ ତେଲ ବାଗ କସି ଗୋ, ଇତାରା ଥି ଯିବ ଫସି। ମୁଇଁ ତେଲ ବାଗ କସି ମାମ, ଇତାରା ଥି ଯିବ ଫସି। ଏ ପିଲା ମୁଇଁ ସେ ବୋଲି ଟଗର। ଇ ମନା ଗରବର ମୋର ଗଲାର ହାର। ଇ ମନା ଗରବର ମୋର ଗଲାର ହାର। ଗେଲେ ନା ଦେଲେ ଟିସୁ କୁମାର। ଇ ମୋର ମନିର କହର ମାରବା ତ ତର। ହେ ବୟସ ମତୁଲ ଯେ 70। କିଏ ରେ? ଏ ନନୀ ସୁକୁମାର। ଏ ଦେଖୁଛ ଗୋ। ଏ ନନୀ ସୁକୁମାର। ଖବର ଘର ଭୋକର। ସତେ କେଁ? କଲର ଟିଭି ଅଛେ ହେଲେ। ହଁ। ମନ କଲେ ଘାଁ ଦେଖତୁ ହେଲେ। ସତେ କେଁ? ସକାଲ ଗଧୁଆ ଛାଁ ତଲେ। ହଏ, ହଏ, ହଏ। ସକାଲ ଗଧୁଆ ଛାଁ ତଲେ। ସତେ କେଁ? ପର୍ଦା ଶାଢ଼ୀ ପିନ୍ଧି ଦେଇଛୁ। ହଏ, ହଏ। ବାଡ଼ି ନନୀ ଗୋ। ହଁ। ମୁଡ ସୁଡ କେ। ହଁ ଗୋ। ବୁଲି ଆସୁଛୁ ମନ କଲେ। ନା ଯା ଦେଖି ସଦା। ହେ ମାମୁଁ ଗୋ, ଆର୍ କାଁ ଜାନଛ କାଁ ଗୋ ପିଲା? କାଁ ହେଇଛେ? ଆର୍ କେନ୍ତା ହେଇଛେ ଜାନଛ ମାମୁଁ ଗୋ? ହଁ। ଆର୍ କିଏ ମତେ ଚୁମା ମାଗେ ରେ ପିଲା, କିଏ ମାଗେ ମତେ ଦିଲ। ଚାନ୍ଦିନୀ ରାତି ମୋର ମନ ଆକାଶେ ତାରା କରେ ଝିଲମିଲ। କିଏ ମତେ ଚୁମା ମାଗେ ରେ ପିଲା, କିଏ ମାଗେ ମତେ ଦିଲ। ଚାନ୍ଦିନୀ ରାତି ମୋର ମନ ଆକାଶେ ତାରା କରେ ଝିଲମିଲ। ଯାର କପାଲ ମୁଇଁ ଥିମି ଗୋ, ତାର କା ମୁଇଁ ହେମି, ଯାର କା ମୁଇଁ ଥିମି ଗୋ, ତାର କା ମୁଇଁ ହେମି, ହେ ମତେ ହମା ଝୁଲା ନାଇଁ କର। ମୋଲା ରେ ରଇଖା ଦେଖୁଛ ଗୋ। ମାମୁଁ ଗୋ, ଇ ମୋ ନାଗର ବର ବର ଗଲାର ହାର। ଏ ବୟସ ମତୁଲା ଯେ 17, ଇ ମୋ ମନିର କହର ବର ଭାତ ତର। ହେ ବୟସ ମତୁଲା ଯେ 17। ହେ ମାମୁଁ ଗୋ, ମୋର୍ ନାଁ ହେଲା କିନେ ଗୋ ପିଲା? ମାମୁଁ ଗୋ, ମୋର୍ ନାଁ ସୁକୁମାର ବୋଲି କହିଲି ଯେ ଗୋ ପିଲା। ମା କେନ ସେ କହେମି? ମଲା ରେ ରଇଖିଆ ଅନମୁନସିଆ ଅଲାଜୁକିଆ। ମା ଗୋ, ଠିକ୍ ସମିଆ ଠିକ୍ ଠିକ୍ ଯୁଗର୍ ନାଁ ମାନେ କହେସୁ ରେ ଅନମୁନସିଆ। ଏ ମା, ତୋର୍ ଚାରି ଯୁଗର୍ ନାଁ କହେବୁ। ହଁ। ତୋର୍ ଚାରି ଯୁଗର୍ ଗାଁ କହେବୁ। ହଁ। ଆର୍ ତୋର୍ ଚାରି ଯୁଗର୍ ମା ବୁଆର୍ ନାଁ ଟିକେ କହେବୁ। ସତେ କେଁ? ହଁ। ହେ ମାମୁଁ ଗୋ। ଓ ମା। ହେନ୍ତାଲେ ମନ୍ ଦେଇକରି ଶୁନ ଗୋ ପିଲା। କହିଦେ। ହେଲେ ତୁମର ସାନ୍ଟାକେ ଟିକେ ଧର। ଧରମି। ଇ ତାକର୍ ଲାଗି ତମେ ଏନ୍ତା ହଉଛ ଆଜିକା। କାହାର ଲାଗି? ବସ୍ତେ ଆନିଛ। ଏ ମା, ହେଟା ନି ହେଲେ ନି ହୁଏ ନା। ହଏ, ହଁ। ହେ ମାମୁଁ ଗୋ, ହେନ୍ତାଲେ ମନ୍ ଦେଇକରି ଶୁନ ଗୋ ପିଲା। ହଁ, ହଁ। ତ ତୁମର ସତ୍ୟ, ତ୍ରେତୟା, ଦ୍ୱାପର ଆଉ କଳି ଚାରି ଯୁଗର୍ ନାଁ ଗୁଟ ଗୁଟ କରି ବୁଝେଇ ଦେମି ଗୋ ମାମୁଁ। ନା ଗୋ। ସତେ ଚାରି ଯୁଗେ ଜନମ ହେଇଛୁ। ହଁ ଗୋ ପିଲା। ମୁଇଁ ତ ଖେଚଡ଼ କରୁଥିଲି ରେ। ତତେ ନା ରେ ରହି କିଆ ପଚରେ ଦେ ଖେଚଡ଼ କରୁଥିଲି। ଧନ୍ୟ ତୋର ମହିମା ରେ ମା। ମଲା ତୋରଟା ବେ। ମୋରଟା ପଛେ ବେଟମି। ହଁ। ଧନ୍ୟ ରକ୍ତ ମାଂସର ଶରୀର ବୋଲିକରି ତୁଇ ଅଛୁ। ହଁ। ଯଦି କାଠଟା ହେଇଥିଲେ, ହଁ। କେବୁ କୁହି ବିଲିକରି ସଢ଼ି ଯାଏ। ତତେ ରାଗ ନାଇଁ ରେ, କୁହି ବିଲି ଯାଇଥିଲେ ତ ହାଁ ଲାଗତା କାଁ? ଯଦି ନାଇଁ କୁହିଥିଲେ, ହଁ। ଯେନ୍ ପ୍ରକାର ଖରା ହଉଛେ ଯେ ଫାଟି ଯାତୁ ନ। କେଭରୁ ନାଇଁ ଫାଟି। କିଛି ନାଇଁ ହେଲେ ବି ଦ୍ୱାପର ଯୁଗୁ ଯାତୁ ନ। ହଁ, ତତେ ଲାଗ ନାଇଁ। ସତ୍ୟ, ତ୍ରେତୟା, ଦ୍ୱାପର, କଲି ଚାରି ଯୁଗେ ତୋର ଜନମ। ହଁ। ସେଟା ଆମେ 50-60 ବରଷ ବାଚଲା ବେଲକେ କାଣା ବୁଆ ଜଲଦି ଦେତା ବୋଲେ ଭଲ ହେତା ବୋଲଛୁ। ତତେ ଲାଜ ନାଇଁ ରଇଖିଆ। ବିଦ୍ୟାଳୟ ଗୋ। ମାମୁଁ ଗୋ, ଆର୍ ଦିନା ତୁ ବଞ୍ଚି ଥାଇ ଲୋକଙ୍କର ଲାଗି ଗୋ ପିଲା। ହଏ ମା। ହଏ। ଆଜ୍ଞା, ଆମମାନଙ୍କର ଆଶୀର୍ବାଦ ଥାଉ। ହଁ। ହେ ମାମୁଁ ଗୋ, ତାହେଲେ ତମର ସାନ୍‌ଟାକେ ଟିକେ ଧର ଯେ କହିଦେ ଗୋ ପିଲା। ତୋର ପତ୍ରେ ଧରମି କି ମୋର ମନେ? ତମର ମନେ ଘା ଧର ତ। ମୋର ମନେ ମୁଇଁ ଧର। ହେ ମାମୁଁ ଗୋ, ଆଗୋ ଶୁଣ ସୁଜ୍ଞନର ମନ କରି ଧୀର ଗୋ, ଚାରି ଯୁଗ ନାମ ମୋର। ଆଗୋ ଚାରି ଯୁଗ ନାମ ମୋର ମାମୁଁ ମୋର ଗୋ, କହିବି ସଭା ମଧ୍ୟର। ହେ ମାମୁଁ ଗୋ, ହେ ତାହେଲେ ମନ ଦେଇକରି ଶୁନି ତ ଗୋ ପିଲା। କାଣା ଗୋ ପିଲା? ଦେଶୀ ବାଲା। ମାମୁଁ ଗୋ, ନାଇଁ ପିଆ ପିଇ କର ପିଲା, ଲାଗିଯିବା ବୋଇଲେ ଭାସି ଯିବି। ସତେ କେଁ? ହେନ୍ତା ସେ ମାମୁଁ ଗୋ, ଆଗୋ ଶୁଣ ସୁଜ୍ଞନର ମନ କରି ଧୀର ଗୋ, ଚାରି ଯୁଗ ନାମ ମୋର। ଚାରି ଯୁଗ ନାମ ମୋର ମାମୁଁ ମୋର ଗୋ, କହିବି ସଭା ମଧ୍ୟର। କହିବି ସଭା ମଧ୍ୟର ମାମୁଁ ମୋର ଗୋ, ଶୁଣୁଥିବ ଧୀର ଧୀର ଗୋ। ହେ ମାମୁଁ ଗୋ, ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି। ହଁ, ହଁ। ଚାରଟା ଯୁଗକେ ଚାରଟା ଅବତାରେ ଜନମ ହେଇଛେ। ହଁ, ହଁ। ହେ ମାମୁଁ ଗୋ, ହେଲେ କେନ୍ତା କରି ମାମୁଁ ଗୋ ଜାନିଛ କେଁ? ହଁ। ସର୍ବପ୍ରଥମେ କେନ୍ ଯୁଗ ଆସବ ପିଲା? ସର୍ବପ୍ରଥମେ ସତ୍ୟ। ସତ୍ୟ ଆସବା ନାଇଁ କେଁ? ହଁ, ହଁ। ହେଲେ ସତ୍ୟ ଯୁଗ ମୁଇଁ କେନେ ଜନ୍ମ ହେଇଛେ? କେନେ? ଆର୍ ମୋର ପିତା ମାତା ନା ତମକୁ ପଇସା ଦେମି ଗୋ ମାମୁଁ। ମୋର ଧନଜି। ମୋର ଗୁଲୁ ଗୁଲୁ ଗୁଲୁ। ମୋର ଗେଲୁ ଗୋ। ମୋର ପୁନପୁନି। ରହିଖିଆ। ହେ ମାମୁଁ ଗୋ, ଆଗୋ ଶ୍ରୀ ସତ୍ୟ ଯୁଗରେ ବଦ୍ରିକା ଧାମରେ ଗୋ, ମୋର ନାମ ଶତରୂପା। ଶ୍ରୀ ସତ୍ୟ ଯୁଗରେ ବଦ୍ରିକା ଧାମରେ ଗୋ, ମୋର ନାମ ଶତରୂପା। ସରଳା ଦେବୀ ମୋର ମାତା ମାମୁଁ ମୋର ଗୋ, ସତ୍ୟାନନ୍ଦ ମୋର ପିତା। ସତ୍ୟାନନ୍ଦ ମୋର ପିତା ମାମୁଁ ମୋର ଗୋ, ସରଳା ଦେବୀ ମୋର ମାତା ଗୋ। ହେ ମାମୁଁ ଗୋ, ସତ୍ୟ ଗଲା, ତାପରେ କାଣା ସବ ପିଲା? ସତ୍ୟ ଗଲା। ହେ। ତାରପରେ ଅସତ୍ୟ। ସତ୍ୟ ଦେଖୁଛ, ଏ ତମ ଦାଦା ଘରକୁ ଦେଖୁଛ, ଯାଏଁ ତାଇଁ ହେଇଯାଉଛନ୍। ସତ୍ୟ ପରେ କାଣା ବଏଲ? ଅସତ୍ୟ। ଏ ଦେଖୁଛ ଗୋ, ହେ ମାମୁଁ ଗୋ। ତ୍ରେତୟା। ତ୍ରେତୟା ଆସବା ନାଇଁ କେଁ? ହେଲେ ମାମୁଁ ଗୋ, ତ୍ରେତୟା ଯୁଗେ ମୁଇଁ କେନେ ଜନ୍ମ ହେଇଛେଁ? ଆର୍ ମୋର ପିତା ମାତା ନା ତମକୁ ବୁଝେଇ କହିଦେମି ଗୋ ପିଲା। କ୍ଲିୟର କହିଦେମି ଗୋ ପିଲା। ସତେ ଗୋ ମାମୁଁ, ହେଲେ କେନ୍ତା ହିସାବରେ ଜାନଛ ଗୋ ପିଲା? ଆଗୋ ତ୍ରେତୟା ଯୁଗରେ ସୁବର୍ଣ୍ଣ ଲଙ୍କାରେ ଗୋ ତ୍ରିଜଟା ନାମେ ଜନମ। ତ୍ରେତୟା ଯୁଗରେ ସୁବର୍ଣ୍ଣ ଲଙ୍କାରେ ଗୋ ତ୍ରିଜଟା ନାମେ ଜନମ। ସରମା ଦେବୀ ମୋର ମାତା ଯାର ମାମୁଁ ଗୋ, ବିଭୀଷଣ ପିତା ନାମ। ବିଭୀଷଣ ପିତା ନାମ ମାମୁଁ ମୋର ଗୋ, ସରମା ଦେବୀ ମାତା ଜାଣ ଗୋ। ହେ ମାମୁଁ ଗୋ, ସତ୍ୟ ଗଲା, ତ୍ରେତୟା ଗଲା, ତାପରେ କାଣା ଆସବା ଗୋ ପିଲା। ଦୁଇ ପହର। ମଇ ଚୋକ୍ ଭିତରେ ଦୁଇ ପହର ଥିସି କାଁ ବୋଲୁଛେ। ହଁ। ମାମୁଁ ଗୋ, ହଁ। ତାପରେ ଦ୍ୱାପର ଆସ ଗୋ ପିଲା। ହଁ, ହିଟା, ହିଟା। ହିଟା, କାଣା ହିଟା? ହିଟା। ଏ, ଦେଖୁଛ ତମର ଦାଦା କେ। ହେ ମାମୁଁ ଗୋ। ହିଟା ତ ବୋଲୁଛେ। କାଣା ହିଟା ମେ? ହିଟା ବୋଲି। ହେଟା ବୋଲ। ହିଟା। ମାମୁଁ ଗୋ, ତାପରେ ଦ୍ୱାପର ମାନେ କାଁ? ହଁ, ହଁ। ହେଲେ ଦ୍ୱାପର ଯୁଗେ ମୁଇଁ କେନେ ଜନ୍ମ ହେଇଛେ? ଆର୍ ମୋର୍ ନାଁ କାଣା ଜାନଛ ଗୋ ମାମୁଁ? ହଁ, ହଁ, ମା, ହଁ। ଆଗୋ ଦ୍ୱାପରେ ଗୋପରେ ଜଟିଲା ଗର୍ଭରେ ଗୋ କୁଟିଲା ନାମେ ଜନମ। ଦ୍ୱାପରେ ଗୋପରେ ଜଟିଲା ଗର୍ଭରେ ଗୋ କୁଟିଲା ନାମେ ଜନମ। ଭଦ୍ରସେନ ମୋର ପିତା ଜାଣ ମାମୁଁ ଗୋ, ଜଟିଲା ମାତାର ନାମ। ଜଟିଲା ମାତାର ନାମ ମାମୁଁ ମୋର ଗୋ, ଭଦ୍ରସେନ ପିତା ଜାଣ ଗୋ। ହେ ମାମୁଁ ଗୋ, ସତ୍ୟ, ତ୍ରେତୟା, ଦ୍ୱାପର ଗଲା, ତାପରେ କାଣା ଆସା ଗୋ ପିଲା? ଆର୍ ତତେ ଦେମି ବଲି ଗୋ। ହେ ସୁରେଶ୍ୱରୀ ଥି ଦେମି, ନହେଲେ ଦକ୍ଷିଣକାଳୀ ଥି ଦେମି, ନାହେଲେ ହେ ବିନ୍ଧ୍ୟବାସିନୀ ଦେମି, ହେନ ପାଏବା ତତେ। ଓ। ମତେ ଯେନ୍ ଜାଗାରେ ଲୋକ୍ ଗହଲି ହେସନ୍, ହେନେ ନି ଦେବୁ। କାଏଁ ହେଲା ଯେ? ଲୋକ୍ ଖରାପ ବୁଝବେ। କେନ୍ତା? ମତେ ଯେନ୍ ଜାଗାରେ ନୂଆ ବ୍ରିଜ ହଉଛେ, ହେ ବ୍ରିଜ ତଲେ ଦେବୁ ଯେ କିହେ ନି ଦେଖବେ। କେନ୍ତା କିହେ ନା ଦେଖନ୍? ଆରେ ବେଡ଼ି, ନୂଆ ବ୍ରିଜ ବନଲା ବେଲକେ ହେଟା କେନ୍ ହେ ରାସ୍ତାରେ କିଏ ଯାଉଥିସି? ବୋଲେ କିହେ ନା ଦେଖ ବୋଲେ କେସ୍ ବାସ୍ ନାଇଁ ହୁଏ ନାଇଁ? କେସ୍ ବାସ୍ ନି ହୁଏ, ମତେ ହେନେ ଦେବୁ ବୁତା। ହେନେ ପାଏବା। ହଁ। ହେ ମାମୁଁ ଗୋ, ଓ ମା। ଯେନ୍ ବନ୍ଧା ଭୁସୁରି ଯାଉଥିସି, ଯେ ନୂଆ ବ୍ରିଜ ନାଇଁ ରହୁଥିସି, ସେନେ ମୁନସ ଦେଲେ ପାଏସି ଆର୍ ସେ ବନ୍ଧା ଠକ୍ ହେଇକି ରହେସି। ରଖି ପାରବୁ? ତୋରଟା ଭୁସୁଲୁଛେ ବୋଲେ ମତେ ନେବୁ। ହଁ। ଦେଖବୁ। ଠକ୍ କରି ଖୋଇଦେବୁ। ତତେ ଲାଜ ନାଇଁ ରହି। ଏକରୁ ଦୁଇକେ ନି ଯାଏ। ସତେ କେ? ହଁ, ହଁ। ହେ ମାମୁଁ ଗୋ, ତାହେଲେ ଆମର ନୂଆ ଟ୍ରେନ୍ ଟେ ପଡୁଛେ। ହଁ। ହେ ଆମର ଘର ସାମନାରେ ଗୁଟେ ବ୍ରିଜ ଟେ ବନା ହଉଛେ ଗୋ ପିଲା, ଯିବ ଘା ରଖିଦେବ। ହେଟା? ହଏ। ହେଟା ଖାଲି ଯିମି ଆର୍ ଆମି ହେତ୍କିରେ ରହବା। ସତେ କେ? ଜାଗା ମାମୁଁ। ତାପରେ କଳି ଆସବା ନାଇଁ କା? ହଁ, ହଁ। ଆଗୋ ଏ କଳି ଯୁଗରେ ନବଦ୍ୱୀପ ଠାରେ ଗୋ ବଲ୍ଲଭୀ ନାମ ମୋହର। ଏ କଳି ଯୁଗରେ ନବଦ୍ୱୀପ ଠାରେ ଗୋ ବଲ୍ଲଭୀ ନାମ ମୋହର। ବଲ୍ଲଭ ମୋର ପିଅର ମାମୁଁ ମୋର ଗୋ ପ୍ରିୟାବତୀ ମାତା ମୋର। ପ୍ରିୟାବତୀ ମାତା ମୋର ମାମୁଁ ମୋର ଗୋ ବଲ୍ଲଭ ମୋର ପିଅର ଗୋ। ମାମୁଁ ଗୋ, ସତ୍ୟ, ତ୍ରେତୟା, ଦ୍ୱାପର, କଳି। ହଁ। ଚାରଟା ଯୁଗେ ଚାରଟା ଅବତାର ଜନମ ହେଲି। ହଁ। ତେହେରୁ କେନ୍ତା ଜାନଛ ଗୋ ପିଲା? କେନ୍ତା ହେଲା? ଆଗୋ ଚାରି ଯୁଗେ ଚାରି ନାମକୁ ବହିଲି ଗୋ, ଜନ୍ମିଲି କ୍ଷିତି ମଧ୍ୟର। ଚାରି ଯୁଗେ ଚାରି ନାମକୁ ବହିଲି ଗୋ, ଜନ୍ମିଲି କ୍ଷିତି ମଧ୍ୟର। କୃଷ୍ଣ ମାନସରେ ପ୍ରମାଣ ଅଛଇ, କୃଷ୍ଣ ମାନସରେ ପ୍ରମାଣ ଅଛଇ ଗୋ, କହଇ ବିପିନ ଛାର। କହଇ ବିପିନ ଛାର ମାମୁଁ ମୋର ଗୋ, ଅର୍ଜୁନପୁରେ ତାଙ୍କର ଘର।